ดอกคุณนะว่าว่าขาดแล้วเลยมาเนี่ยคุณนะจะว่าจะไปใส่มากองอรันนังอรันนังข้าจ้าไรก็ว่าประมาณนี้โอ้ยเอาไว้หรอแค่ไหนก็ว่าคนเราเคยใช้ไม่จบหรอกแค่นี้คือการทำงานเอ้ยเอาว่ามาอะไรซับพี่ขันซะเอ้ยไม่มาเราใช้ดาวว่าใส่มากองไม่นานก็มาเลยแล้วเยอะทำไมที่มาไหมแค่นั้นอ๋อนี่ก็ของเลยมั้งก้อนก้อนที่ได้นะลูกเฮ้ยใช่ไม่ได้หรอที่ยากมันยากมีลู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 กมีล高兴在哪儿喽？九万花，九万花，他哪里敢出来？阿达，喂，回来。ยังไม่ได้ชาร์จสิเลยเนี่ยยังไม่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 ยัง来别了，上来了。回来回来。欢迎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 。不在。刚老师了。这样玩了。看他几了？看他几了？谁拿拿到？喂，我也叫阿龙，喂，阿龙，阿龙，赶紧拿头，赶紧拿东头。我拿我阿伯比喂，阿伯加比，哎，这就过来。我那个我一起嘛，老婆阿伯过来，知道吗？我洗澡的，到健身房上那边的。三百几下来挂，到后面。我去，你们两个来乌，来来来来，阿龙来乌，阿龙来乌。现在可以，你们看呗。你留着干活呗。啊，大厂那边两位三百斤的干完了。哎，麻烦麻烦，后面我看一下看。来不及嘛，来不及嘛。对了，男生你也得多啊，那。啊，大厂的，啊，要不要搬家了？说的。干了干了干了！哎，妹妹，把车门你拿到。车门呢？车门呢？哎呀，这咋这样这样咋样？小胖，我们楼门高嘛嘛的，都有那的嘛，到吧？那给那不是咋啦？我叫底下那男屋呢？啊，到处呢，俺啥兵那边拉的男屋，男屋有俺嘛包路。来不得，来不得，来来来，来来来，来来来，看你在哪插杯，来看你插杯吧。多少呢？你谁嘛搞？我那阿姨帮我插杯，插杯了，来你也插杯了，搞了。好的好的，站你别搞你吧。搞搞不了呗。三杯鸡啊，多少呢？别挂，我们两台呢。
ไอ้ซาเป็นเนี่ยนะโอ้ดอซ้อพี่อดอซ้อพี่ไอ้ซาเป็นเนี่ยเว้ยเฮ้ยนี่เลยตะลงไม่เอาเลยนัดตะลงไม่เอาอ่ะมาไล่กัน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 
ဒီမှာဘွယ်ကောင်းဘွယ်ဟိုဖြစ်ပါတယ်လို့ကောင်းဘွယ်နောင်ဦးတို့ကိုကင်မတို့နိုင်ပါတယ်အဲ့ဒါကစိုက်ပါဘုမူဘုရားမမတ်အမပါအဲ့ဘမကြီးဘမလေးလို့ရကိုရရင်မင်းမဖားနဲ့ကွာသူချွေးမလို့တိုင်းမှာမင်းလည်းအော်နီမော်လေးမင်းလည်းဒီမှာလည်းဟိုကနေပြန်မယ်ဒီမှာလည်းဒီမှာလည်းဆက်ပါလက်ကတော့စာပေကိုစာပေကြီးအတော်ဆုံးပြီဟေးစာပေကြီးတနာပါတော့တော့ဆုံးနေပြီထွန်းໃຫຍ່ကလေးကပြတ်သမထွန်းໃຫຍ່ကဝေးဆိုတာအမိုးလေးဒီရောအဲ့ဒါလည်းပြေးမှာရယ်ဒီကအဲ့ဒါဒီကရာဒီတာရောဒီကရာရာဒီတာရောတော်တော်အဲ့တော့အရှိရောပါဘူးနော်အဲ့တော့အရှိရောပါကျွန်တော်ပါရင်အခုလိုပိုင်းဆိုစက်ကြုံလာတာအေးစက်ကြုံတယ်ဟုတ်ရဲ့ရှင်းရှင်းနဲ့ရဲ့ရှင်းရှင်းနဲ့ကိုကင်မစက်ကြုံကြတာဗျာလူတလုံးနဲ့ပြောပေးပြီးတော့ကဲစပိကြီးတော်ဆိုးနေပြီဟေးကောင်းလိုက်တဲ့စပိဘာလို့ဆံဘာလို့ဆံဟာလို့ပြောတာနဲ့ကွာဟုတ်တယ်ခိုင်းလို့မရဘူးမဟုတ်ဘူးလာပြီးတော့လာတယ်ကိုမိုင်တော့လာဘာလဲပြီးတော့ဓာတ်လိုက်ကိုသူပြောနေမြင်ဘူးချောတာဟုတ်တယ်ကဲကြည့်တာစပိကလေးကအတော်ဆိုးပြီနောက်ကောင်းတဲ့သေတော့မှာပဲနောက်ကောင်းတဲ့သေတော့မှာပဲလို့ဘာလို့ဆံလဲမန်ဘွေရှေ့နေနေရှေ့နေနေနောက်လာပြီနောက်တော့ဘာလဲနောက်ကနေ့ရမယ်ဟိုမနားမဟုတ်ရောမနားမဟုတ်ဘူးဟောနောက်ဝင်ကမမနေဘူးသူစမနားမဟုတ်ဘူးဆယ်ရှစ်ကြီးလေဟုတ်လေเออไอ้ตามกะเลยโยเรลูกเตโอมแหนงกาวเนี่ยใส่ไม่กาวน่ะบ่าเนี่ยอยู่อ่ะนี่ก็ชิมอยู่บ่าไลค์กาวมาเนี่ยไม่กาวเนี่ยမထအောင်တော့တာအူရီမျိုးနယ်ရဲ့အဲ့ဒါဘုန်းတော်တွေရဲ့ဂျဲလေးတော့မင်းတို့ပြီးတော့ပါပြီအဲတာအူရီဆရာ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 ဘာလူကြီးလဲမင်းဟိုဘက်သွားဟောဒီသွားနာကြီးလို့ဟိုဘက်သွားဟောလို့တဲ့ကိုတင်သူတင်ဆော့နေရလို့အပင်တော်သေးအတော်ဆိုးနေစားပဲကလေးကအယူလို့ပြောလိုက်အယူလို့ဝေါ်နေလိုက်ဖမ်းပါအဲ့ဒီစစ်ဝါဒီဘက်လှည့်ကြည့်တာနော်ကောင်းတယ်ဆိုမှတော့နားမနာဘူးလေကိုလေမှတော့နားမဝါဆက်ပြပါအခုကတည်းကနိုင်မို့တော့နောက်ကနိုင်ဆိုပါဘူးဘာမှမလုပ်ဘူးအာတော်သိုးနေစားပြီးကြီးကကောင်းတော့ကောင်းတော့ဆက်ရက်ကြော်ရဲပဲကြော်ရဲပဲနားရဲရတယ်အမသိုးနေဆက်နေကောင်းတယ်ဆက်နေကောင်းတယ်လက်ကောင်းတယ်လေကျောင်းနေအော်ရပစံရမလားလုံးမဟာနားတွေကိုကြီးညာဒီမဒီမင်းနေရတာဟောပြောတာဆော့ထုတ်ပြီဝါကျောင်းမနာတော့ကိုတွေ့ရမှုနဲ့50လောက်လောင်းတဲ့ကောင်တွေကလည်းအော်နေရတို့အားနေနေပဲအားနေလို့ဟာနောက်နေချင်ပါဟင်းကိုတင်ကြည့်ပဲဆော့လို့အော်တယ်
太阳。
哎，不累，来是吧？哎，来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 ，
来叫价来了。加油啊！喂，安娜，那安娜过一天，那得，不要你来了，不要你来了。7 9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 
哎，其他那天嘛，别干嘛了，喏，俺别干路嘞。哎，别干路，其他那天嘛，别干嘛了，喏。哎，别干路，其他那天嘛，别干嘛了，喏。 没 doing 长。 seven 啊。 啊嘛塞，嘛塞路。啊？什么？什么不打枪？ 加油啊，累，下面加油。我们来。快！加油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 ！加
老大老大，稍微奶奶的，我一看奶奶的名字就喂喂喂喂，你谁嘛？你谁嘛？你谁嘛？加油啊！来他。喂，喂，喂，阿四爷，来嘛，来咯，耶！北北厂，你看咱这面，咱那个有点儿有点儿，看看。记下来了。
我就来了。来了，接住你们，先来。出下不了。他哪里？他哪不要了哟？谁嘛舍得嘛批笔了？不觉得还蛮来了吧的？加油啊！来，二组啊！来！
哭都没搞了，那我们既然那边，哈哈，要不，我们不养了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 ，
Bye-bye,
别进去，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 别进去
拜拜，拜拜，刘爱丽啊，跑！哎呀，怪我要到了的，让我变身。喂，来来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 来
우리고기라야유아에이나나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 哎呀，所以我们现在来吃个鸡皮，味道我好闻，来点鸡。你没有给的呢，你谁来的呢？你管吗？管一来两个了。然后啊，我要小南门的。大地啊，看看比较。不过让大地啊，看看比较，关注好就算小南门。我的妈呀！妈乖妈，不给你关了。来个好吗？来个！奶奶喝。老子管不比呢，我比你啊干。咋啦喽？你屋里不来啦都把我叫你来了。来了。来了。你的。拿了你。拿了。拿了。Yeah.
回答。哎呀！不累，不累。